ນາຍພານຜູ້ທີ່ເຂົາມີປະສົບການ ມັກເຂົ້າປ່າລ່າສັດ. ຄຳນີ້ບໍ່ເກີນຈິງອີ່ຫຼີເນາະ ທີ່ເຂົາເວົ້າວ່າ ໝູປ່າ ຖ້າເກີດວ່າມັນໄດ້ບາດເຈັບແລ້ວນີ້ ອັນຕະລາຍກວ່າເສືອອີກເນາະ. ມີເລື່ອງລາວເຫດການທີ່ເກີດຂຶ້ນຈິງເນາະ ຢູ່ເມືອງພູວົງ ແຂວງອັດຕະປື ເກີດຂຶ້ນຫວ່າງລ່າສຸດນີ້ເລີຍທຸກຄົນ. ພໍດີວ່າອ້າຍນ້ອງທະຫານເນາະ ແບບວ່າຄືຮູ້ແລ້ວວ່າ ພໍ່ຍຸນເປັນທະຫານ ແລ້ວກໍມີພີ່ນ້ອງຫຼາຍຄົນເນາະ ໄປປະຈຳຢູ່ຊາຍແດນ ແລ້ວເຂົາກໍໄປໄດ້ຍິນໄດ້ຟັງເລື່ອງນີ້ມາ ແລ້ວກໍມາເລົ່າສູ່ອາຍຸນຟັງເນາະທຸກຄົນ. ເປັນເລື່ອງລາວເຫດການທີ່ວ່າເປັນຕາຢ້ານເນາະທຸກຄົນເນາະ. ເລື່ອງນີ້ກໍຟັງເພື່ອເປັນອຸທາຫອນນຳກັນເນາະ ສຳລັບຜູ້ໃດທີ່ມັກເຂົ້າປ່າລ່າສັດ. ໝູ່ບ້ານແຖວຊາຍແດນເນາະ ເພາະວ່າອັດຕະປືນີ້ຖືວ່າຢູ່ໃຕ້ສຸດເນາະ ຕິດກັບຊາຍແດນຫວຽດນາມ ກຳປູເຈຍເນາະ. ແລ້ວບັດນີ້ຕິດໆກັບຊາຍແດນກຳປູເຈຍນີ້ແຫຼະ ແຖວເມືອງພູວົງຫັ້ນ ມັນຊິມີຊົນເຜົ່າໜຶ່ງເນາະ ເຂົາເຈົ້າຢູ່ກັນສາມຄອບຄົວ ສາມຫຼັງຄາເຮືອນ ສາມຫຼັງຄາບ້ານ ແບບວ່າບໍ່ຍອມອົບພະຍົບໄປໃສເນາະ. ລັດຖະບານ ຫຼືວ່າເຈົ້າແຂວງເຈົ້າເມືອງເຂົາກໍບອກວ່າໃຫ້ຍ້າຍເຂົ້າໄປຢູ່ເປັນຊຸມຊົນດຽວກັນເນາະ ໄປຢູ່ເປັນໝູ່ບ້ານດຽວກັນໃຫຍ່ໆຫຍັງຫັ້ນນະ ໃຫ້ເຂົ້າໄປຢູ່ນຳຄົນອື່ນ ເພື່ອວ່າການພັດທະນາປັບປຸງມັນກະຊິງ່າຍເນາະ ກະສາທາລະນະສຸກ ຫຼືວ່າການຮ່ຳການຮຽນຫຍັງ ມັນກະຊິເຂົ້າເຖິງສະດວກສະບາຍເນາະ. ແຕ່ພວກເຂົາເຫຼົ່ານີ້ເນາະ ເຂົາບໍ່ຍອມອົບພະຍົບໄປໃສ ແບບວ່າແຕ່ພໍ່ແຕ່ແມ່ເຂົາຢູ່ກັບທຳມະຊາດເນາະ ເຂົາຢູ່ແບບນີ້ ເຂົາເຮັດໄຮ່ ລ່າສັດ ກໍຄືແບບເຈັບໄຂ້ໄດ້ປ່ວຍ ເຂົາກໍບໍ່ຄ່ອຍໄດ້ເຂົ້າໂຮງໝໍເນາະ ຫາຫວ່ານຢາສະໝຸນໄພກິນເນາະ ເຂົາກໍຢູ່ແບບນີ້ມາ ເຂົາກໍເລີຍບໍ່ຍ້າຍໄປໃສ ກໍເລີຍເຫຼືອຕັ້ງແຕ່ສາມຫຼັງຄາເຮືອນເນາະ ເອື້ອຍນ້ອງເຂົານີ້ແຫຼະ ເຂົາຢູ່ນຳກັນ. ແລ້ວລູກຊາຍລາວເນາະ ຖືວ່າອາຍຸປະມານ 17-18 ປີນີ້ແຫຼະ ກໍມັກເຂົ້າປ່າລ່າສັດຢູ່ເປັນປະຈຳເນາະ ແຕ່ມີມື້ໜຶ່ງລາວໄດ້ໄປຄົນດຽວ ໄດ້ຖືປືນລາວໄປ ຖືປືນໄປ ບາດນີ້ກໍຊິແມ່ນເຫັນຮອຍໝູປ່າບໍ່ ຫຼືວ່າແນວໃດກໍບໍ່ຮູ້ນະເນາະ ເພິ່ນກໍເຫັນ ບາດນີ້ພໍດີເພິ່ນຍິງ ເພິ່ນຍິງໝູປ່າ ໝູກໍຊິໃຫຍ່ພໍສົມຄວນແລ້ວເນາະ ເພິ່ນຍິງມັນ ບາດນີ້ມັນບາດເຈັບ ບາດເຈັບ ບາດນີ້ເພິ່ນກໍນຳ ແບບວ່າຍິງບໍ່ຖືກຈຸດຕາຍມັນຫັ້ນນະ ແລ້ວປືນກໍຊິແມ່ນບໍ່ແຮງແດ່ເນາະ ເພິ່ນກໍນຳມັນ ບາດນີ້ແບບນຳ ເພິ່ນກໍໄປຜູ້ດຽວເນາະ ນຳຮອຍເລືອດ ນຳຫຍັງມັນໄປນະ ນຳໄປ ບາດນີ້ປາກົດວ່າໝູໂຕນັ້ນຫັ້ນ ມັນບໍ່ໄດ້ໜີໄປໃສເນາະ ແບບອາດຈະເປັນໄປໄດ້ວ່າມັນເຈັບແລ້ວມັນໄປໄດ້ບໍ່ໄກບໍ່ ຫຼືວ່າມັນເຈັບແລ້ວແບບມັນຕັ້ງຫຼັກໄດ້ ມັນກໍລີ້ນະ ມັນກໍງຽບໆ ຊຸ່ມໆ ເນາະ ແລ້ວມັນຊິຊຸ່ມຈັດການຫັ້ນນະ. ພໍດີເພິ່ນຍ່າງເຂົ້າໄປໃກ້ເຂົ້າໃກ້ເຂົ້າ ໝູປ່ານັ້ນກໍແລ່ນອອກມາເນາະ ແລ້ວກໍມາຕຳ ມາຂວິດນະ ມັນກໍມີແຂ້ວມັນ ມາຂວິດ ມາຕຳ ມາກັດ ມາຊົນ ມາຫຍັງແຫຼະ ສາລະພັດ ສັນຊາດຕະຍານຂອງໝູປ່າແຫຼະເນາະ ມັນບາດເຈັບເດ້ ມັນກໍມາຕຳເພິ່ນ ມາຊິດເພິ່ນ ແບບວ່າເພິ່ນກໍລົ້ມລົງເນາະ ຕັ້ງໂຕບໍ່ທັນນະ ແບບມັນເກີດໄວ ລົ້ມລົງບາດນີ້ມັນກໍຊິດ ມັນກໍແຂ້ວມັນໄປຖູຫັ້ນ ບາດເບິດແຂ້ງຂານະ ໄສ້ທ້ອງນີ້ແບບຈີກເບິດນະ ທ້ອງນີ້ໄສ້ກະຈັດກະຈາຍເລີຍນະ ແບບມັນຊິດ ມັນແກ່ງ ມັນຫຍັງຫັ້ນນະ ມັນສະບັດ ມັນກັດ ມັນຫຍັງນີ້ແຫຼະ ບາດນີ້ກໍສຸດທ້າຍກໍເສຍຊີວິດເນາະ ຊາຍໜຸ່ມຜູ້ນັ້ນເສຍຊີວິດຄືຈັ່ງຊີ້ແລ້ວ ບາດນີ້ຜູ້ເປັນພໍ່ເນາະ ກໍວ່າ ເອ ລູກຊາຍເຂົ້າປ່າໄປດົນແລ້ວບໍ່ເຫັນອອກມານະ ຮູ້ສຶກເອະໃຈເນາະ ຮູ້ສຶກແບບລາງສັງຫອນບໍ່ດີແຫຼະ ກໍເລີຍໄປນຳລູກ ໄປນຳຫາເນາະ ໄປນຳຫາກໍພໍດີໄປເຫັນລູກຕົວເອງຫັ້ນນອນຕາຍຢູ່ເນາະ ນອນຕາຍສະພາບຄືແບບເລືອດໄຫຼ ໄສ້ນີ້ໄຫຼແຫຼະ ເຫັນລູກຕາຍຄືຊັ້ນແລ້ວກໍຮ້ອງໄຫ້ເສຍອົກເສຍໃຈເນາະ ຕັ້ງສະຕິໄດ້ກໍແລ່ນມາບອກເອື້ອຍບອກນ້ອງເນາະ ມາບອກຍາດຕິພີ່ນ້ອງ ໄປເອົາສົບລູກຊາຍຫຍັງແຫຼະ ໄປບອກກັນ ເຂົາກໍພາກັນຂຶ້ນໄປເອົາເນາະ ຂຶ້ນໄປເອົາ ບາດນີ້ເຂົາກໍໄປສຳຫຼວດບໍລິເວນໃກ້ໆນີ້ ກໍເຫັນໝູປ່າ ໂຕທີ່ມັນທຳຮ້າຍລາວຫັ້ນແຫຼະ ໝູປ່ານັ້ນກໍນອນຕາຍບໍ່ໄກຈາກລາວຄືກັນເນາະ ສຸດທ້າຍມັນກໍຕາຍ ແບບມັນກໍອາດຈະທົນພິດບາດແຜບໍ່ໄຫວຄືກັນຫັ້ນນະ ມັນກໍຖືກຍິງເດ້ ໝູປ່າໂຕນັ້ນກໍຕາຍ ບາດນີ້ ແຕ່ວ່າເຂົາບໍ່ໄດ້ກິນເດ້ໝູໂຕນັ້ນ ເຂົາແບບກິນບໍ່ລົງນະ ວ່າຊັ້ນຊະ ມັນຂ້າລູກຂ້າຫຼານເຂົາ ເຂົາກໍຝັງໄວ້ຊັ້ນເລີຍ ຖິ້ມໄວ້ຊັ້ນເລີຍ. ບາດນີ້ກໍເອົາລູກຫັ້ນຝັງເນາະ ມາເຮັດຕາມຮີດຄອງ. ຫຼັງຈາກເຮັດຕາມຮີດຄອງມາ ບາດນີ້ຜູ້ເປັນພໍ່ນັ້ນໄຫ້ເນາະ ເສຍອົກເສຍໃຈ ຖືວ່າເປັນລູກຊາຍທີ່ເພິ່ນຮັກທີ່ສຸດແລ້ວ ໄຫ້ເສຍອົກເສຍໃຈແຫຼະເນາະ ອາໄລອາວອນຫາລູກ. ນອນກາງຄືນກໍຝັນເຫັນລູກເນາະ ແບບຄິດຫຼາຍນະ ນອນບໍ່ຫຼັບ ຄິດເຫັນລູກ ຝັນເຫັນລູກ ທຳໃຈບໍ່ໄດ້. ພໍດີໄປຫາລູກເນາະ ກາງຄືນເຍືອງໄຟເຂົ້າໄປຫາລູກຜູ້ດຽວ ຜູ້ເປັນພໍ່ນະ ໄປຈຸດເກີດເຫດຢູ່ບ່ອນລູກຕາຍນະ ດ້ວຍຄວາມຄິດຮອດຄິດເຖິງນັ້ນແຫຼະ ແລ້ວກໍຜູກຄໍຕາຍ. ຜູ້ເປັນພໍ່ນະໄປຜູກຄໍຕາຍຢູ່ບ່ອນລູກເພິ່ນຖືກໝູປ່າຂວິດຕາຍຫັ້ນແຫຼະ ໝູປ່າທຳຮ້າຍ ແລ້ວກໍລູກຕາຍ. ໄປບ່ອນດຽວກັນເລີຍ ພໍ່ກໍໄປຜູກຄໍຕາຍຢູ່ຫັ້ນ ຄິດວ່າຕາຍຢູ່ຫັ້ນແລ້ວກໍຊິໄດ້ຢູ່ນຳລູກຫັ້ນນະ ຄວາມຄິດຜູ້ເປັນພໍ່ ກໍແບບວ່າຮັກລູກຫຼາຍເນາະ ຂາດສະຕິຫຍັງນີ້ແຫຼະ. ສຸດທ້າຍກໍໄປຜູກຄໍຕາຍ ກໍເລີຍກາຍເປັນສອງສົບເລີຍເນາະ ທັງລູກ ແລ້ວກໍທັງພໍ່ ແລ້ວກໍທັງໝູປ່າຕົວນັ້ນເນາະທຸກຄົນ. ອາຍຸນເຄີຍຍິນຕັ້ງແຕ່ເລື່ອງເລົ່າເນາະ ເຄີຍຍິນແຕ່ນາຍພານເຂົາເວົ້າວ່າ ຜູ້ທີ່ເຂົາມີປະສົບການຫັ້ນນະ ເຂົາວ່າ ຄັນຍິງໝູປ່າເຈັບແລ້ວຫ້າມນຳເດັດຂາດ. ຖ້າປືນເຈົ້າບໍ່ແຮງ ຖ້າເຈົ້າບໍ່ໄປຫຼາຍຄົນນີ້ ຢ່ານຳເນາະ. ຄັນຖືກໝູມັນຕາມລ່ານີ້ ມັນມີໝູເຖື່ອນນະ ເຂົາເອີ້ນໝູລ່າບໍ ຜູ້ໃດເປັນນາຍພານຄືຊິຮູ້ດີເນາະ. ຄັນຖືກໝູລ່ານີ້ ຈັ່ງໃດເຈົ້າກໍບໍ່ລອດເນາະ. ມັນເຈັບແລ້ວແບບມັນໂກດ ມັນແຄ້ນນະ ມັນໃຈຮ້າຍ ມັນຊິລີ້ແຖວນັ້ນ ມັນຊິດັກຊຸມຢູ່ແຖວນັ້ນ ເຈົ້າເຂົ້າໄປໃກ້ນີ້ ຮັບຮອງມັນບໍ່ປ່ອຍເຈົ້າແນ່ນອນເນາະ. ຄວາມໂຫດຂອງໝູປ່ານີ້ຖືວ່າບໍ່ທຳມະດາເນາະທຸກຄົນ. ອັນນີ້ອາຍຸນກໍ ໂອ້ ກຳລັງເຄີຍໄດ້ຍິນເນາະ ເລື່ອງແບບນີ້ນະ ເກີດຂຶ້ນກັບໃກ້ໆບ້ານຕົວເອງເນາະ. ອັນນີ້ແມ່ນເລື່ອງລາວຂ່າວສານ ພີ່ນ້ອງອາຍຸນເນາະ ໄດ້ໄປຢູ່ປ່າ ໄປຍາມຕາມຊາຍແດນເນາະ ແລ້ວກໍມາເລົ່າໃຫ້ຟັງ. ແລ້ວເລື່ອງທີສອງນີ້ ອັນນີ້ນີ້ເກີດຂຶ້ນຈິງຄືກັນເນາະ ເຫດການເກີດຂຶ້ນກັບແມ່ເຖົ້າຂອງໝູ່ອາຍຸນເນາະ ຂອງເພື່ອນອາຍຸນນີ້ ເພື່ອນທີ່ວ່າລາວມາເປັນທະຫານຢູ່ບ້ານອາຍຸນເນາະ ຢູ່ກອງພັນ 19 ລາວກໍມັກເຕະບານນຳກັນຫັ້ນນະແຕ່ກ່ອນ. ແລ້ວບັດນີ້ລາວໄປເອົາເມຍ ກໍຄືແມ່ຂອງເມຍລາວຫັ້ນແຫຼະ ເອີ້ນວ່າແມ່ເຖົ້າເນາະ. ບັດນີ້ກໍແມ່ເຖົ້າລາວກໍອາຍຸປະມານ 50-60 ປີນີ້ແຫຼະ ແຕ່ວ່າລາວແບບ ຜົວລາວປະແຕ່ດົນແລ້ວນະ ເປັນແມ່ຮ້າງ ລາວກໍຢູ່ກັບລູກກັບຫຍັງນີ້ແຫຼະ. ຄອບຄົວກໍທຸກຍາກເນາະ ຊາວໄຮ່ຊາວນາ ປະຊາຊົນທຳມະດານີ້ແຫຼະ. ບັດນີ້ກໍລາວໄດ້ເຈັບໄຂ້ໄດ້ປ່ວຍເນາະ ພະຍາດຂອງລາວຫັ້ນແຫຼະ ເຈັບໄຂ້ໄດ້ປ່ວຍຄືຈັ່ງຊັ້ນແລ້ວ ລູກຫຼານກໍຫາເງິນປົວເນາະ ປົວແມ່ເຈົ້າຂອງຫັ້ນນະ. ທັງລູກເຂີຍ ທັງລູກທັງຫຼານຫຍັງ ແລ້ວກໍຫາເງິນປົວ ເອົາໄປປົວຢູ່ໂຮງໝໍກໍບໍ່ເຊົາເນາະ. ບໍ່ເຊົາ ກໍຮ່າງກາຍກໍເຈັບອອດໆແອດໆຢູ່ຈັ່ງຊັ້ນແຫຼະນະ ຊິເຊົາກໍບໍ່ເຊົາ ຊິຫາຍດີກໍບໍ່ຫາຍ ແບບເປັນພໍກະເທີນ. ກໍເລີຍວ່າບໍ່ຢາກຢູ່ໂຮງໝໍເນາະ ນອນໂຮງໝໍກໍເສຍເງິນເສຍຄຳຫຍັງຫັ້ນນະ ກໍເລີຍວ່າຢາກເມືອຢູ່ເຮືອນ ເມືອປົວຢູ່ເຮືອນເນາະ ບໍ່ຢາກຊື້ຢາກິນແລ້ວ ອີ່ຕົນລູກອີ່ຕົນຫຼານຫັ້ນນະ ໃຜລູກຫຼານກໍທຸກຍາກລຳບາກຢູ່ແລ້ວເນາະ ກໍເລີຍຫາຢາພື້ນເມືອງກິນຕາມມີຕາມເກີດວ່າຊັ້ນຊະ ຮັກສາຕາມອາການເນາະ. ບາດນີ້ກໍລູກຫຼານກໍປ່ຽນກັນມາເບິ່ງມາແຍງແຫຼະເນາະ ບາງເທື່ອກໍອາດຈະມີປາກມີສຽງ ລູກຜົວເຂົາບໍ່ເຂົ້າໃຈກັນຫັ້ນນະເນາະ ເລື່ອງໝໍ້ເຂົ້າໝໍ້ແກງ ເລື່ອງເງິນເລື່ອງຄຳຫຍັງຫັ້ນແຫຼະ ແນວລູກໃພ້ລູກເຂີຍແຕ່ລະຄົນກໍບໍ່ແມ່ນຊິຄືກັນເນາະ ກໍມີໃນຫັ້ນແຫຼະ ຜູ້ໃດອັນນັ້ນກໍຄືຊິເຂົ້າໃຈດີເນາະ ວ່າເຈົ້າເບິ່ງແມ່ເຈົ້າຈັ່ງຊັ້ນ ເບິ່ງແມ່ເຈົ້າຈັ່ງຊີ້ຫັ້ນນະ ຜູ້ເບິ່ງໜ້ອຍ ຜູ້ເບິ່ງຫຼາຍ ຜູ້ໃຫ້ເງິນໜ້ອຍ ໃຫ້ເງິນຫຼາຍ ກໍມີໃນຫັ້ນແຫຼະ. ແມ່ກໍຄິດເນາະ ອີ່ຕົນລູກຫັ້ນແຫຼະ ບໍ່ຢາກໃຫ້ລູກມາເດືອດຮ້ອນນຳຕົວເອງເນາະ ຄິດວ່າຕົວເອງນີ້ເປັນພາລະລູກ ເປັນພາລະຫຼານແຫຼະ ກໍຄິດແຫຼະ ຜູ້ເປັນແມ່ນະ ລາວກໍຈ່ອຍໂຊມຢູ່ຈັ່ງຊັ້ນແຫຼະ ກໍພໍດີຊ່ວງຍາມກ່ຽວເຂົ້າເນາະ ເຂົາກໍເລີຍເອົາລາວມາຢູ່ນານຳ ມານອນກ່ຽວເຂົ້າ ຊ່ວງນີ້ແຫຼະ ປີນີ້ແຫຼະ ມານອນກ່ຽວເຂົ້າເນາະ ບາດນີ້ລູກເຕົ້າກໍພາກັນໄປກ່ຽວເຂົ້າເບິດ ລາວກໍນອນຢູ່ເຮືອນຜູ້ດຽວເນາະ ແນວລາວໄຂ້ລາວປ່ວຍ ນອນຢູ່ເຮືອນຜູ້ດຽວຄືຊັ້ນລະ ກໍຊິແມ່ນຄຶດຫຼາຍເຕີບແລ້ວເນາະ ຜູ້ເປັນແມ່ ລາວກໍໄປອັນນັ້ນ ເລົ້າເຂົ້າຢູ່ຫຼັງຖຽງນາລາວນະ ເຮືອນນາ ຫຼັງເຮືອນນາ ຂ້າງໆກັນດອກ ລາວໄປຜູກຄໍຕາຍເນາະ ເຊືອກຄວາຍນີ້ແຫຼະ ໄປຜູກຄໍຕາຍຢູ່ເລົ້າເຂົ້າ ໄປຜູກຄໍຕາຍຢູ່ເລົ້າເຂົ້າ ບາດນີ້ລູກເຂີຍຫັ້ນຂຶ້ນມາເນາະ ຂຶ້ນມາແຕ່ນາ ຈັກວ່າຊິມາເອົາອີ່ຫຍັງດອກ ກໍຄືໝູ່ອາຍຸນນັ້ນແຫຼະ ຜູ້ເປັນທະຫານນັ້ນແຫຼະ ຂຶ້ນມາຊິມາເຮືອນນີ້ແຫຼະ ກໍພໍດີເຫັນແມ່ເຖົ້າຕົວເອງນີ້ ຈົນວ່າ ຂຽວເບິດແລ້ວນະ ແບບຕາຍແລ້ວ ເອົາງ່າຍໆ ກໍຮ້ອງ ແລ່ນຮ້ອງເນາະ ລູກເຂີຍນັ້ນກໍເສຍສະຕິເລີຍ ແລ່ນຮ້ອງນຳທົ່ງນາແຫຼະເນາະ ຊ່ວຍແດ່ ຊ່ວຍແດ່ ວ່າຊັ້ນ ຮ້ອງ ແມ່ເຖົ້າຂ້ອຍຜູກຄໍຕາຍ ແມ່ເຖົ້າຂ້ອຍຜູກຄໍຕາຍ ຮ້ອງແບບເສຍສະຕິໄປເລີຍນະ ຮ້ອງ ຮ້ອງຈົນວ່າແບບເຈັບເບິດຄໍເພິ່ນນະ ຈົນວ່າແບບຈົບງານສົບມາແລ້ວນະ ເພິ່ນມາຄ້າຍເນາະ ພໍດີໝູ່ຢູ່ນັ້ນຖາມເພິ່ນວ່າ ສຽງຈະເປັນຫຍັງ ວ່າຊັ້ນ ມັນເວົ້າວ່າເຈັບຄໍນະ ເປັນຫຍັງເຈັບຄໍ ມັນ ໂອ້ຍ ຂ້ອຍຮ້ອງ ມັນວ່າ ຮ້ອງອີ່ຫຍັງ ມັນກໍເລີຍເລົ່າໃຫ້ຟັງວ່າແມ່ເຖົ້າມັນຜູກຄໍຕາຍນະ. ບັດນີ້ຍ້ອນກັບໄປຄືນເນາະ ຫຼັງຈາກລູກເຂີຍໄປຮ້ອງບອກເອື້ອຍບອກນ້ອງວ່າ ແມ່ຜູກຄໍຕາຍ ແມ່ຜູກຄໍຕາຍ ກໍພາກັນມາເບິ່ງເນາະ ໂອ້ ທຸກຄົນກໍໜ່າຍເນາະ ກໍອີ່ຕົນລາວຫັ້ນແຫຼະ ແຕ່ເຂົາກໍບໍ່ຄຽດບໍ່ຫຍັງໃຫ້ລາວແລ້ວ ກໍເຂົ້າໃຈເນາະວ່າ ແບບລາວກໍຄືຊິແບບສຸດໆແລ້ວຫັ້ນນະ ຂອງຜູ້ເປັນແມ່ເນາະ ແບບວ່າບໍ່ຢາກເປັນພາລະໃຫ້ລູກໃຫ້ຫຼານຫັ້ນນະເນາະ ເຂົາກໍເຮັດວຽກມາເມື່ອຍໆແລ້ວ ຍັງຊິມາຫາຫວານຫາຢາ ຍັງຊິມາຫາຂອງຂົມຂອງກິນໃຫ້ເຮົາກິນອີກຫັ້ນນະ ເຮົາກິນກໍບໍ່ແມ່ນວ່າຊິກິນໄດ້ຄືຄົນອື່ນເນາະ ບາງອາຫານບາງຊະນິດເຮົາກໍກິນບໍ່ໄດ້ ມັນຜິດກັບພະຍາດເຮົາຫັ້ນນະ ກໍແບບວ່າມັນຕ້ອງຍາກເຂົາໄປຫາຢູ່ຫາກິນມາໃຫ້ເຮົາອີກ ລາວກໍຄຶດຫຼາຍອັນຫຼາຍແນວເນາະ ລູກຫຼານກໍບໍ່ມີເງິນອີ່ຫຍັງ ຍັງຄຶດວ່າເປັນພາລະ ກໍເລີຍຜູກຄໍຕາຍ. ເມື່ອລາວຜູກຄໍຕາຍຄືຈັ່ງຊັ້ນ ຫຼັງຈາກຈົບງານສົບລາວຫຍັງຫັ້ນນະ ແນ່ນອນເນາະ ເຮືອນຫຼັງນັ້ນກະບໍ່ມີໃຜກ້າຢູ່ເນາະ ເຮືອນນານະ ບໍ່ມີໃຜກ້າຢູ່ ບາດນີ້ກໍເດືອດຮ້ອນອີກ ບາດນີ້ໃຜຊິກ້າມານອນນາເນາະ ມານອນເຝົ້າເຂົ້າ ມານອນເຝົ້າລົດອີແຕນ ມານອນເຝົ້າເຄື່ອງເຝົ້າຫຍັງຫັ້ນນະ. ບາດນີ້ລູກເຂີຍໝູ່ຢູ່ນັ້ນແຫຼະ ກໍມີຢູ່ດອກ ເຂີຍນຳກັນຫຍັງນະ ເອື້ອຍນ້ອງ ເຂົານອນ ແຕ່ເຂົາບໍ່ນອນຢູ່ເຮືອນເນາະ ເຂົາໄປນອນຢູ່ກາງນາ ຢູ່ຫ່າງໆຈາກເຮືອນນະ ໄປກາງເຕັນນອນເນາະ ໄປເຝົ້າເຂົ້າແຖວນັ້ນແຫຼະ ກໍເດືອດຮ້ອນລູກຫຼານຄືເກົ່າເນາະ ເຂົາກໍໄປນອນຢູ່ຊັ້ນ ນອນກໍນອນນຳກັນສອງສາມຄົນ ນອນກໍຄືເກົ່າເນາະ ນາເພິ່ນເດ້ ເພິ່ນໄປ ເອີ້ນວ່າໄປຫຼອກຫັ້ນແຫຼະ ທຳອິດຫັ້ນໄດ້ຍິນເນາະ ຕອນເຂົາຊິນອນນະ ກາງຄືນ ອາກາດມັນກໍເຢັນໆເນາະ ຊ່ວງນັ້ນ ເດືອນແຈ້ງໆ ເຂົາກໍເຂົ້ານອນເນາະ ໄດ້ຍິນສຽງເພິ່ນຍ່າງເນາະ ຍ່າງອ້ອມໆແຖວນາແຫຼະ ໄດ້ຍິນສຽງ ແຕ່ວ່າສຽງຄົນຍ່າງນະ ຢຽບກໍເຟືອງນີ້ດັງກອບແກບກອບແກບຢູ່ ເຂົາຮູ້ເລີຍວ່າສຽງຄົນຍ່າງເນາະ ແລ້ວກໍລູກຫຼານກໍຈື່ໄດ້ວ່າມັນສຽງ ຈັງຫວະການຍ່າງມັນສຽງແມ່ເຖົ້າເຈົ້າຂອງຫັ້ນນະ ກໍເລີຍຮູ້ວ່າແມ່ເຖົ້າເຈົ້າຂອງໄດ້ມາຫາ ກໍເລີຍເວົ້າຈົມປາກຈົມຄໍ ໂອ້ຍ ແມ່ເອີຍ ວ່າຊັ້ນ ຢ່າມາແບບນີ້ເດີ ລູກຫຼານຢ້ານ ວ່າຊັ້ນ ຢ່າມາແບບນີ້ໄດ໋ ພວກຂ້ອຍຢ້ານ ຈັ່ງກໍເວົ້າຫັ້ນນະ ຈັ່ງວ່າມິດໄປເນາະ ມິດໄປນີ້ ພໍດີສອງສາມຄືນມາ ເພິ່ນຝັນເນາະ ເພິ່ນຝັນວ່າແບບເພິ່ນເມື່ອຍວ່າຊັ້ນ ເພິ່ນເມື່ອຍ ເພິ່ນຢາກກິນເຂົ້າ ຢາກກິນນ້ຳ ເພິ່ນທໍລະມານເນາະ ກິນເຂົ້າກໍບໍ່ໄດ້ ກິນນ້ຳກໍບໍ່ໄດ້ ເພິ່ນວ່າ ແບບເມື່ອຍທໍລະມານ ແບບຄວາມໝາຍວ່າເພິ່ນບໍ່ໄດ້ຮັບສ່ວນບຸນນັ້ນແຫຼະ ເພິ່ນບໍ່ມີບຸນຫຍັງແຫຼະເນາະ ແບບວ່າຄືພວກຜູກຄໍຕາຍມັນກໍບາບກຳໜັກເນາະ ບາບກຳໜັກທໍລະມານຫຍັງນະ ເຮັດບຸນໄປບໍ່ລີລໍກໍບໍ່ໄດ້ເຖິງ ບໍ່ໄດ້ກິນຫຍັງຫັ້ນນະ ເພິ່ນວ່າເພິ່ນເມື່ອຍ ເພິ່ນຫິວ ເພິ່ນໜາວ ເພິ່ນແບບສາລະພັດນະ ເພິ່ນເຈັບ ເພິ່ນຫຍັງນະ ເພິ່ນທໍລະມານ ເພິ່ນວ່າໄຫ້ຂະໜາດ ອັນວ່າເພິ່ນມາຫາລູກຫາຫຼານເພິ່ນຫັ້ນນະ ມາເຂົ້າຝັນນະ. ບາດນີ້ເມື່ອມາເຂົ້າຝັນເທື່ອໜຶ່ງສອງເທື່ອແລ້ວ ເຂົາກໍໄປເຮັດບຸນໃຫ້ລາວເນາະ ຫຼັງຈາກນັ້ນເຂົາກໍບໍ່ກ້າໄປນອນເຝົ້າເຂົ້າຢູ່ນາເນາະ ກ່ຽວເຂົ້າແລ້ວກໍມັດເຂົ້າຂົນໃສ່ລົດອີແຕນອີກ ຍາກລຳບາກອີກ ແກ່ເຂົ້າເມືອບ້ານ ຊິມາປັ່ນຢູ່ບ້ານເນາະ ບໍ່ມີໃຜກ້ານອນເຝົ້າເຂົ້າຢູ່ນາເດ້ ແມ່ເຈົ້າຂອງຕາຍ. ແລ້ວບໍ່ແມ່ນແຕ່ລູກຫຼານເຈີເນາະ ຄົນຊາວບ້ານນາໃກ້ໝໍ້ຜ່ານໄປຜ່ານມານະ ຍາມເຂົາຂົນເຂົ້າຍາມມື້ແລງເນາະ ຂົນເຂົ້າແລ້ວເຂົາຂີ່ລົດອີແຕນເຂົ້າເມືອບ້ານ 4-5 ໂມງແລງນີ້ ເຂົາກໍອົດໃຈບໍ່ໄດ້ເນາະ ທີ່ຊິແນມເຂົ້າໄປໃນເລົ້າເຂົ້າ ແນມເຂົ້າໄປໃນເຮືອນບ່ອນທີ່ວ່າລາວຜູກຄໍຕາຍນະເນາະ ຮູ້ທັງຮູ້ວ່າມີເຮືອນຫຼັງນັ້ນມີປະຫວັດ ຄົນຕາຍໃໝ່ໆ ຄົນເຮົາມັນກໍມະນຸດເນາະ ມີຄວາມສົງໄສ ກໍຢາກຮູ້ຢາກເຫັນນະນະ ກໍແນມໄປເນາະ ກໍຄອບຄົວໜຶ່ງ ຄົນຊາວບ້ານນັ້ນແຫຼະ ເຂົາກໍແນມໄປເນາະ ມີລູກຫຼານລະແນມໄປ ແນມໄປກໍເຫັນເນາະ ເຫັນວ່າເພິ່ນນະກຳລັງຜູກຄໍຕາຍຢູ່ເລົ້າເຂົ້າຫັ້ນ ແຕ່ວ່າເຫັນກໍບໍ່ແມ່ນວ່າເຫັນເປັນແບບຄົນ ເຫັນແບບເປັນເງົາລາງໆຫັ້ນນະ ຫາກຮູ້ໄດ້ວ່າເປັນລັກສະນະຂອງຄົນກຳລັງຜູກຄໍຕາຍນະ ຢູ່ເລົ້າເຂົ້າຫັ້ນ ເຂົາເຫັນແບບຊັ້ນນະ ບາງຄົນກໍເຫັນເພິ່ນໄຫ້ ບາງຄົນກໍເຫັນເພິ່ນນັ່ງຢູ່ເທິງເລົ້າເຂົ້າ ບາງຄົນກໍເຫັນເພິ່ນຍ່າງວົນວຽນແຖວນາເພິ່ນຫັ້ນແຫຼະ ເຂົາເຫັນແບບວ່າວົນວຽນ ວິນຍານເພິ່ນໄປໃສບໍ່ໄດ້ນະ ຖືກຈຳກັດ ຖືກກັກຂັງ ແຕ່ຢູ່ຫັ້ນລະຢ່າງທໍລະມານເນາະ. ອັນນີ້ກໍເປັນເລື່ອງລາວເຫດການທີ່ເກີດຂຶ້ນຈິງເດີທຸກຄົນ ຢູ່ບ້ານອາຍຸນເອງເນາະ ຫວ່າງລ່າສຸດນີ້ເລີຍທຸກຄົນ ເປັນເລື່ອງລາວ ສອງເລື່ອງລາວທີ່ວ່າອາຍຸນ ໂອ້ ຟັງແລ້ວຮູ້ສຶກວ່າມ່ວນເນາະທຸກຄົນເນາະ ແລ້ວກໍເອົາມາເລົ່າເພື່ອເປັນຄະຕິເຕືອນໃຈນຳກັນເນາະ. ທຸກຄົນ ດຽວໄປຮັບຊົມຮັບຟັງເລື່ອງຕໍ່ໄປເນາະ. ຍ້ອນໄປຟັງເລື່ອງລາວຫຼອນໆໃນອະດີດທຸກຄົນ. ເລື່ອງນີ້ເປັນເລື່ອງຜີຕາຍໂຫງ ຫຼືວ່າເລື່ອງຄົນຜູກຄໍຕາຍ. ມື້ນັ້ນຫັ້ນມີປ້າຄົນໜຶ່ງ ລາວໄດ້ໄປນັ່ງຊັກເສື້ອຜ້າຢູ່ທີ່ຫ້ວຍນ້ຳຫຼັງບ້ານ. ຊ່ວງນັ້ນເວລາປະມານບ່າຍ 2 ບ່າຍ 3 ນີ້ແຫຼະ. ຊ່ວງເວລາກາງເວັນເນາະ ແດດປ່ຽງໆແຫຼະ ລາວກໍໄປນັ່ງຢູ່ບ່ອນຮົ່ມຕົ້ນໄມ້ເນາະ ກໍນັ່ງຊັກເສື້ອຜ້າ ຊັກໄປຊັກມາເນາະ ສັກພັກໜຶ່ງໄດ້ຍິນສຽງຄົນຍ່າງລາກເຊືອກ ມັນຖູກັບຫຍ້າເດ້ ຫຍ້າແຫ້ງ ມັນກໍດັງເນາະ ລາວກໍເລີຍແຫງນໜ້າໄປເບິ່ງ ກໍເຫັນເປັນຊາຍໜຸ່ມຄົນໜຶ່ງເນາະ ອັນນີ້ຊື່ນາມສົມມຸດວ່າຊື່ດົມເນາະ. ດົມນີ້ເປັນຄົນຕ່າງບ້ານຕ່າງເມືອງ ແຕ່ວ່າລາວມາຢູ່ນຳອ້າຍລາວທີ່ວ່າເອົາເມຍຢູ່ບ້ານນີ້ນະ. ເຫັນລາວຍ່າງລາກເຊືອກນີ້ ຍ່າງຜ່ານໄປນະ ກໍຄືຢູ່ຄົນລະຟາກຫ້ວຍແຫຼະ. ຍ່າງຜ່ານໄປ ລາວກໍຄິດວ່າ ຄືຊິແບບວ່າເອົາເຊືອກໄປມັດ ເຮັດເປັນລາວຕາກຜ້າອີ່ຫຍັງຫັ້ນນະ. ເພາະວ່າແຖວນັ້ນມັນກໍເປັນທ່ານ້ຳເດ້ ມັນໃກ້ກັບບ້ານຄົນເນາະ. ລາວກໍບໍ່ໄດ້ເອະໃຈຫຍັງ ລາວກໍນັ່ງຊັກຜ້າໄປ. ລະຫວ່າງທີ່ລາວຊັກໄປຊັກມາເນາະ ສັກພັກໜຶ່ງລາວຕື່ນສຽງໝາກເດື່ອມັນຫຼົ່ນ ມັນຫຼົ່ນໃສ່ນ້ຳຫັ້ນນະ ແບບຈຸ້ມ ຈຸ້ມຫັ້ນນະ ແບບມັນຫຼົ່ນແບບ ບໍ່ແມ່ນວ່າໝາກໜຶ່ງເນາະ ມັນຫຼົ່ນປະມານແບບສາມສີ່ໝາກນະ ຫຼົ່ນລົງນ້ຳຈຸ້ມ ຈຸ້ມ ຈຸ້ມຫັ້ນນະ. ລາວກໍຕົກໃຈເນາະ ລາວກໍຫັນໄປເບິ່ງ ກໍເຫັນໝາກເດື່ອລອຍ ລາວກໍແຫງນໜ້າຂຶ້ນໄປເບິ່ງຢູ່ເທິງຕົ້ນໝາກເດື່ອ ກໍປາກົດວ່າເຫັນຮ່າງຂອງຄົນຊື່ດົມຫັ້ນແຫຼະ ທີ່ວ່າລາກເຊືອກໄປກ່ອນໜ້ານີ້ເນາະ ແຂນຄໍຕາຍເນາະ ກຳລັງແບບວ່າໃຈຊິຂາດແລ້ວນະ ແບບດີ້ນ ດີ້ນແບບວ່າ ດີ້ນແບບນີ້ ລາວກໍຕົກໃຈ ລາວກໍຮ້ອງ ລາວກໍຮ້ອງ ລາວກໍແລ່ນຂຶ້ນໄປເທິງເຮືອນເນາະ ຂຶ້ນໄປບົນບ້ານນະ ລາວກໍເອີ້ນຊາວບ້ານເນາະວ່າ ຊ່ວຍແດ່ ຊ່ວຍແດ່ ຄົນຜູກຄໍຕາຍ ຄົນຜູກຄໍຕາຍ. ບາດນີ້ເຂົາກໍແລ່ນມາເນາະ ແລ່ນມາ ທຸກຄົນກໍຕົກໃຈເນາະ ມັນມີທັງຜູ້ເຖົ້າເດັກນ້ອຍຫຍັງຫັ້ນນະ. ບາດນີ້ບໍ່ມີໃຜກ້າຂຶ້ນໄປເນາະ ກໍເລີຍວ່າແລ່ນໄປເອີ້ນອ້າຍລາວ ໄປເຮືອນ ອັນນັ້ນແຫຼະ ຄົນຊື່ດົມນີ້ກໍແລ່ນໄປ ແລ່ນໄປກໍໄປບອກອ້າຍເພິ່ນວ່າ ນ້ອງເຈົ້າຜູກຄໍຕາຍ ນ້ອງເຈົ້າຜູກຄໍຕາຍ. ອ້າຍກັບອັນນັ້ນ ພີ່ເອື້ອຍເນາະ ກໍຄືຂອງຜູ້ຜູກຄໍຕາຍນີ້ແຫຼະ ກັບເມຍລາວຫັ້ນແຫຼະ ເມຍຂອງອ້າຍກໍພາກັນແລ່ນມາເນາະ ຖືຜ້າແລ່ນມາ ແລ່ນມາກໍເຫັນນ້ອງກໍຮີບຂຶ້ນໄປເນາະ ກໍໄປແກ້ເຊືອກ ກັບຊາວບ້ານແຖວນັ້ນເຂົາໄປແກ້ເຊືອກ ແຕ່ວ່າຊ່ວຍບໍ່ທັນແລ້ວເນາະ ກໍຄືແບບລີ້ນຈຸກປາກແລ້ວນະ. ໃຊ້ເວລາ ນະຕອນນັ້ນປະມານ 4-5 ນາທີຫຍັງນີ້ແຫຼະ ປະມານນີ້ເນາະ ກໍຖືວ່າໄວສົມຄວນໃດ໋ສ່ຳນັ້ນເນາະ. ເອົາລົງມານີ້ໂຕຍັງອຸ່ນໆຢູ່ ໂຕຍັງອຸ່ນໆ ແຕ່ວ່າລີ້ນຈຸກປາກແລ້ວນະ ລີ້ນຈຸກປາກແລ້ວ. ບາດນີ້ ແຕ່ກີ້ເນາະ ມັນບໍ່ມີກູ້ໄພ ແລ້ວແບບວ່າມັນຫ່າງໄກຈາກໂຮງໝໍຫຍັງນະ ຖ້າເກີດວ່າມີກູ້ໄພ ຫຼືວ່າເອົາໄປໂຮງໝໍ ມີລົດລາງຍານພາຫະນະທາງໄປດີໆ ກໍໜ້າຈະມີໂອກາດລອດເນາະ. ແຕ່ວ່າຄົນສະໄໝນັ້ນ ກໍຄືແບບ ຊ່ວຍຫຍັງບໍ່ໄດ້ເນາະ ໃຈຂາດ ກໍຄືວ່າຕາຍແລ້ວນະ ເຂົາກໍຄິດວ່າຕາຍແລ້ວເນາະ. ບາດນີ້ກໍເອົາໄປເຮືອນອ້າຍເພິ່ນເນາະ ກໍເຮັດພິທີງານສົບຫຍັງນີ້ແຫຼະ ຄົນກໍນາຍເນາະ ແບບບໍ່ໜ້າເຮັດແບບນີ້ເນາະ. ເຂົາກໍຖາມກັນວ່າເປັນຫຍັງລາວຈຶ່ງຜູກຄໍຕາຍນະ ກໍໄປໄດ້ຄວາມວ່າ ແບບວ່າພີ່ເອື້ອຍ ກໍຜິດກັນກັບຜົວນະ ແບບຜິດແລ້ວກໍມາແຊະໃສ່ລາວນະ ວ່າປະມານວ່າແບບ ນ້ອງຈະມີແຕ່ກິນແລ້ວກໍນອນ ແບບວ່າໃຫຍ່ແລ້ວຍັງບໍ່ໄປຫາເຮັດວຽກຫັ້ນນະ. ສ່ວນເຂົາກໍເຮັດວຽກໂຮງເລື່ອຍ ແລ້ວກໍໄປເປັນກຳມະກອນກໍ່ສ້າງອີ່ຫຍັງຫັ້ນນະ ວຽກບໍ່ອຶດເນາະ ເປັນຫຍັງຄືບໍ່ໄປຫາ ມີແຕ່ຊິກິນແລ້ວກໍນອນ ມາຢູ່ແບບນີ້ບໍ. ເຊິ່ງວ່າອ້າຍດົມຜູ້ລາວຜູກຄໍຕາຍນີ້ ກໍແບບວ່າມາຢູ່ໃໝ່ເນາະ ມາຢູ່ໃໝ່ໄດ້ປະມານເດືອນສອງເດືອນນີ້ແຫຼະ. ເຊິ່ງວ່າຕອນຢູ່ບ້ານເກົ່າລາວຫັ້ນ ລາວຫັ້ນຜິດກັບນ້ອງເຂີຍ ຜິດກັບນ້ອງເຂີຍ ແບບວ່າຢູ່ເຮືອນຫຼັງດຽວກັນແລ້ວບໍ່ຖືກກັນຫັ້ນນະ ກໍເລີຍວ່າມາຢູ່ນຳອ້າຍ. ແຕ່ພໍມາຢູ່ນຳອ້າຍ ກໍຄືວ່າແຫຼະເນາະ ຄົນຂີ້ຄ້ານ ຢູ່ບ່ອນໃດມັນກໍເດືອດຮ້ອນຄົນອື່ນນະ ຢູ່ບ່ອນໃດມັນກໍບໍ່ດີເນາະ ແນວເຮົາຂີ້ຄ້ານ. ບາດນີ້ເອື້ອຍກໍເວົ້າເນາະ ເວົ້າເລື້ອຍໆ ເລື້ອຍໆ ກໍຊິແມ່ນນ້ອຍໃຈນະ ນ້ອຍໃຈ ແລ້ວກໍແບບເສຍໃຈຫຍັງແຫຼະ ແລ້ວກໍເລີຍໄປຜູກຄໍຕາຍ. ແລ້ວບ່ອນທີ່ລາວຜູກຄໍຕາຍກໍຄືບ່ອນທີ່ຊາວບ້ານ ເປັນທ່ານ້ຳເນາະ ບ່ອນທີ່ຊາວບ້ານມັກລົງໄປຜູກເຮືອ ຜູກເຮືອ ບ່ອນເຂົາຊັກເຄື່ອງອາບນ້ຳອີ່ຫຍັງຫັ້ນນະ ຕັກນ້ຳມາໃຊ້ມາກິນເນາະ. ເພາະວ່າຄົນແຕ່ກີ້ນີ້ ແຫຼ່ງນ້ຳຫຼັກໆກໍຄືນັ້ນແຫຼະເນາະ ນ້ຳຫ້ວຍ ແຖວນັ້ນມັນຈະເປັນນ້ຳຫ້ວຍ. ແລ້ວຕົກມາຍາມແລ້ງເນາະ ເຂົາກໍຊິເຮັດຝາຍກັ້ນນ້ຳ ແຖວນັ້ນມັນກໍຊິເປັນມີຝາຍກັ້ນນ້ຳເນາະ ກໍພໍໄດ້ມີນ້ຳກິນນ້ຳໃຊ້ຕະຫຼອດແລ້ງຕະຫຼອດຝົນນະ ອັນວ່າແຖວນັ້ນຫັ້ນ. ແຕ່ ຕ່ວ່າລາວໄປຜູກຄໍຕາຍໃສ່ຈັ່ງຊັ້ນແລ້ວ ເຂົາກໍຢ້ານເນາະ. ເມື່ອເຂົາຢ້ານຊັ້ນແລ້ວ ເຂົາກໍເລີຍຕັດກົກເດື່ອທີ່ວ່າບ່ອນລາວໄປຜູກຄໍຕາຍຫັ້ນ. ແຕ່ກີ້ຫັ້ນ ເດັກນ້ອຍມັກຊິໄປກະໂດດລົງມາໃນແຖວກົກເດື່ອຕົງນັ້ນເນາະ ໄປກະໂດດຫຼິ້ນນ້ຳນະ. ແຕ່ພໍເຂົາໄປຜູກຄໍຕາຍ ເດັກນ້ອຍກໍບໍ່ກ້າໄປຫຼິ້ນ ແລ້ວເຂົາກໍໄປຕັດກົກເດື່ອນັ້ນຖິ້ມ. ແລ້ວບັດນີ້ ເຮືອນປ້າທີ່ວ່າລາວຊັກຜ້າຫັ້ນແຫຼະ ຫຼັງຈາກເຂົາເອົາລາວໄປອອກປ່າເນາະ ໄປຈູດໄປເຜົາຫຍັງນີ້ແຫຼະ ແລ້ວບັດນີ້ລູກລາວເນາະ ລູກລາວກໍເລີຍຊວນໝູ່ມານອນເປັນເພື່ອນ ເພາະວ່າເຮືອນໃກ້ກັບກົກເດື່ອເດ້ ແບບຢ້ານຫັ້ນນະ. ບັນຍາກາດແຕ່ກີ້ມັນກໍເປັນຕາຢ້ານຢູ່ແລ້ວເນາະ ບ້ານນອກ ກໍເລີຍຊວນໝູ່ມານອນນຳກັນ ມາເປັນໝູ່ກັນຫັ້ນນະ ຊ້ຳແບບວ່າໃຫ້ເລື່ອງມັນເຢັນລົງເນາະ. ເພາະວ່າຊ່ວງນີ້ມັນຄົນຕາຍໃໝ່ໆກໍຢ້ານ ກໍຊວນໝູ່ມານອນນຳ. ແລ້ວຊ່ວງນັ້ນຫັ້ນ ພໍ່ແມ່ກໍແບບວ່າໄປນອນນາ ລູກຢູ່ເຮືອນຜູ້ດຽວ ກໍໄປຊວນໝູ່ມານອນນຳສາມຄົນ ນອນນຳສາມຄົນ. ບາດນີ້ ອ້າຍຜູ້ນີ້ນີ້ ລາວກໍມັກມາຂໍຢາສູບພໍ່ແມ່ລາວສູບຢູ່ຕະຫຼອດຫັ້ນນະ ມັກມາຫຼິ້ນເຮືອນເນາະ. ອ້າຍຜູ້ຕາຍ ອ້າຍດົມນີ້ແຫຼະ ມັກມາຂໍຢາສູບພໍ່ແມ່ລາວຕະຫຼອດເນາະ ຂໍສູບຢາແນວນັ້ນແນວນີ້ນະ. ແລ້ວບາດນີ້ກໍເຂົ້ານອນເນາະ ເຂົ້ານອນນຳກັນສາມຄົນ ກໍພໍດີເດິກໆມາເນາະ ອັນນັ້ນ ໄດ້ຍິນສຽງແບບວ່າໝານີ້ນະ ແບບມັນຫາແນວກິນຫັ້ນນະ ມັນໄປຄົ້ນໝໍ້ຄົ້ນຫຍັງຫັ້ນແຫຼະ ບ່ອນໂຮງຄົວເນາະ ກໍໄດ້ຍິນສຽງໝໍ້ມັນດັງກໍແກງກໍແກງນີ້ແຫຼະ ດັງກໍແກງກໍແກງ. ແລ້ວບາດນີ້ກໍເລີຍໄດ້ຍິນສຽງຄົນແບບຈຸປາກນະ ແບບຊີ້ນະ. ບາດນີ້ເດັກນ້ອຍສາມຄົນກໍແນມເບິ່ງໜ້າກັນ ເອົ້າ ຜູ້ໃດຢູ່ກະລ່າງ ເພາະວ່າເຮືອນເຮົານີ້ຢູ່ແຕ່ສາມຄົນຫັ້ນນະ ແລ້ວໄດ້ຍິນສຽງຄົນຈຸປາກຢູ່ກະລ່າງ ກໍເລີຍວ່າ ເອົ້າ ຜູ້ໃດຢູ່ກະລ່າງ ແນມເບິ່ງໜ້າກັນ. ແລ້ວເຈົ້າຂອງເຮືອນເນາະ ກໍເລີຍເວົ້າວ່າ ສຽງນີ້ຈື່ໄດ້ວ່າເປັນສຽງຂອງອ້າຍດົມ. ທຸກຄັ້ງທີ່ອ້າຍດົມມາອາບນ້ຳເນາະ ຫຼືວ່າມາຕັກນ້ຳ ເພິ່ນມັກຊິແວະມາເຮືອນ ມາຂໍຢາສູບນຳຜູ້ເປັນພໍ່ເປັນແມ່ນະ ມາຂໍຢາສູບນຳຜູ້ເປັນພໍ່ເປັນແມ່. ແລ້ວໝາມັນມັກຊິເຫົ່າລາວ ລາວມັກຊິຈຸປາກໃສ່ນະ ແບບ ເຊິ່ງວ່າລາວຈື່ໄດ້ເລີຍເນາະ ແລ້ວໝານັ້ນກໍຈື່ ຈຶ່ງວ່າບໍ່ເຫົ່າລາວນະ. ກໍເລີຍວ່າ ໂອ້ຍ ລາວກໍວ່າ ແມ່ນອ້າຍດົມ ອ້າຍດົມ ວ່າຊັ້ນ ອ້າຍດົມມາຫາ. ບາດນີ້ຜູ້ນັ້ນກໍເລີຍຈົມປາກຈົມຄໍເນາະ ກໍເລີຍວ່າ ເອີ ອ້າຍດົມເອີຍ ຢ່າມາຫຼອກມາຫຼອນພວກນ້ອງເດີ ພວກນ້ອງຢ້ານ ຈັ່ງຊັ້ນນະ ຄວາມໝາຍ. ພໍ່ແມ່ເພິ່ນບໍ່ຢູ່ດອກ ຖ້າອ້າຍຊິຂໍຢາສູບໄປເອົານຳເພິ່ນຢູ່ນາເດີ ກໍພາກັນເວົ້າຊີ້ເນາະ ເດັກນ້ອຍມັນຢ້ານເດ້. ບາດນີ້ຫຼັງຈາກເວົ້າໄປຄືຈັ່ງຊັ້ນແລ້ວ ໄດ້ຍິນສຽງໝາມັນແລ່ນເນາະ ມັນແລ່ນລົງຈາກເຮືອນນະ ມັນແລ່ນລົງຈາກເຮືອນແບບຕຶດໆໆໆ ອອກໄປໜ້າບ້ານເລີຍ ອອກໄປໜ້າບ້ານເລີຍ. ກໍເລີຍເຂົ້າໃຈວ່າລາວໜ້າຈະໜີແລ້ວ ລະໝາແລ່ນນຳລາວໄປ ເພາະວ່າໝາຢູ່ເຮືອນຂອງເດັກນ້ອຍນີ້ ມັນຊິຄຸ້ນເຄີຍເດ້ ຖ້າເກີດວ່າມັນເຫັນຄົນແປກໜ້າ ມັນກໍຊິເຫົ່າ. ອັນນີ້ແບບຄົນທີ່ເຄີຍໄປເຄີຍມານະ ມັນຈຶ່ງບໍ່ເຫົ່າຫັ້ນນະ. ແລ້ວສຽງໝານັ້ນແລ່ນອອກໄປໜ້າບ້ານ ກໍຄິດວ່າ ເອີ ລາວໜ້າຈະໄປແລ້ວ. ບາດນີ້ກໍເຫດການນັ້ນກໍຜ່ານໄປເນາະ ແລ້ວມີຄັ້ງໜຶ່ງ ມີຄົນແຖວບ້ານຫັ້ນແຫຼະ ເຂົາເຈົ້າພາຍເຮືອໄປຫາປາເນາະ ພາຍເຮືອໄປຫາປາ ເຊິ່ງກໍຮູ້ທັງຮູ້ແລ້ວວ່າ ນະ ບໍລິເວນແຫ່ງນັ້ນຫັ້ນ ມີຄົນຜູກຄໍຕາຍ ແຕ່ວ່າມັນກະຊິມາເອົາແຕ່ຍາດ ມັນກະຊິບໍ່ໄດ້ມີແນວຢູ່ແນວກິນເອົາໄປລ້ຽງຄອບຄົວນະ ແນວຄົນແຕ່ກີ້ກະຫາປູຫາປາເນາະ. ເຂົາກະພາຍເຮືອຫາປາໄປກັບເມຍເນາະ ເມຍນີ້ເປັນຄົນພາຍເຮືອ ຜົວນີ້ເປັນຄົນຫວ່ານແຫນະ ລ່ອງເຮືອໄປຕາມຫ້ວຍ ແລ້ວໄປຮອດນະບໍລິເວນແຖວໆນັ້ນເນາະ ປາມັນກະຊິຄ່ອນຂ້າງຫຼາຍ. ລະຫວ່າງທີ່ຜົວຫວ່ານແຫລົງໄປ ແລ້ວແຫນະມັນໄປຕິດກັບຕໍໄມ້ ຂອນໄມ້ຫຍັງຈັກຢ່າງນີ້ແຫຼະ ໜ້າຈະແມ່ນຂອນ ຫຼືວ່າກິ່ງໄມ້ເດື່ອທີ່ວ່າເຂົາປ້ຳລົງໄປນະ. ຜູ້ເປັນຜົວກໍດຶງ ກໍຢ້ານແຫຂາດ ມັນກໍເສຍດາຍ ກໍເລີຍບອກເມຍ ແບບວ່າບໍ່ໃຫ້ເຮືອມັນໄຫຼ ໃຫ້ພາຍໄວ້ຢູ່ນີ້ລະ ຂ້ອຍຊິລົງໄປປົດແຫ. ຜູ້ເປັນຜົວກໍກະໂດດລົງໄປເນາະ ກະໂດດລົງໄປກໍໄປງົມ ໄປດຶງປົດແຫທີ່ມັນເກາະໄມ້ນະ. ຜູ້ເປັນເມຍກໍພາຍເຮືອຄົນດຽວນະ ແບບພະຍາຍາມພາຍຕ້ານກັບນ້ຳ ບໍ່ໃຫ້ເຮືອມັນໄຫຼນະ. ກໍໄປຈັບກັບກິ່ງໄມ້ງ່າໄມ້ແຖວນັ້ນແຫຼະ ຈ່ອງໄວ້ບໍ່ໃຫ້ເຮືອມັນໄຫຼເນາະ ເພາະວ່ານ້ຳມັນກໍຄ່ອນຂ້າງໄຫຼໜ້ອຍໜຶ່ງ. ຕອນນັ້ນເວລາກໍປະມານ 5 ໂມງ 6 ໂມງນີ້ແຫຼະເນາະ 5-6 ໂມງເຢັນນີ້ແຫຼະ. ເຊິ່ງວ່າແຖວນັ້ນມັນຈະງຽບແລ້ວໃດ໋ ບໍ່ຄ່ອຍມີຄົນມາອາບນ້ຳແຫຼະ ບໍ່ຄ່ອຍມີຄົນມາຫາປາແຫຼະ ເພາະວ່າເຂົາຢ້ານເດ້. ບາດນີ້ຜູ້ເປັນເມຍກໍຈ່ອງກິ່ງງ່າໄວ້ເນາະ ຈ້ອງກິ່ງງ່ານັ້ນໄວ້ ສັກພັກໜຶ່ງເນາະ ລາວກໍໄດ້ຍິນສຽງຄົນສະອື່ນ ສຽງຄົນສະອື່ນແບບຮ້ອງໄຫ້ຫຍັງນີ້ແຫຼະ ສຽງຄົນສະອື່ນ. ທັງຮູ້ວ່າສຽງທີ່ດັງສະອື່ນມາ ຢູ່ບ່ອນຕໍກົກເດື່ອທີ່ເຂົາຕັດນະ ທັງຮູ້ວ່າບ່ອນສຽງສະອື່ນມານັ້ນ ດັງມາຈາກບ່ອນເຂົາຜູກຄໍຕາຍ ລາວຮູ້ແຕ່ເທົ່ານັ້ນແຫຼະ. ແຕ່ຈັກແມ່ນຫຍັງໂດນຈິດໂດນໃຈຈັ່ງໃດ ລາວຫັນໄປເບິ່ງຫັ້ນນະ ດ້ວຍຄວາມສົງໄສເນາະ ລາວກໍຫັນໄປເບິ່ງ ກໍເຫັນເປັນເງົາດຳໆຂອງຜູ້ຊາຍ ນັ່ງຢູ່ບ່ອນຕໍກົກເດື່ອຫັ້ນແຫຼະ ນັ່ງແບບນັ່ງກົ້ມໜ້າໄຫ້ນະ ແບບໄດ້ຍິນແຕ່ສຽງສະອື່ນເປັນເງົາດຳໆ. ພໍແຕ່ເຫັນຈັ່ງຊັ້ນປັບ ຜູ້ເປັນເມຍນັ້ນກໍມືລ່ອຍລົງໂລດ ຢູ່ຊື່ກໍປ່ອຍໄມ້ເນາະ ປ່ອຍໄມ້ ເຮັດຫຍັງບໍ່ຖືກແລ້ວນະ ປ່ອຍໄມ້ ບັດນີ້ເຮືອມັນກໍໄຫຼ ປ່ອຍກິ່ງໄມ້ທີ່ຈັບໄວ້ນະ ເຮືອມັນກໍໄຫຼ ໄຫຼໄປ ໄຫຼໄປ. ບັດນີ້ຜົວກໍໂຜ່ຂຶ້ນມາເນາະ ໃນແບບວ່າແຫມັນດຶງນະ ມັນຖືກດຶງໄປກັບເຮືອ ໂຜ່ຂຶ້ນມາກຳລັງຊິຖາມເມຍວ່າ ເປັນຈັ່ງໃດ ເປັນຈັ່ງໃດນະ. ໂຜ່ຂຶ້ນມາກໍເຫັນເມຍໄຫຼໄປກັບນ້ຳ ແລ້ວເມຍນັ່ງແບບມີພິລຸດນະ. ຜູ້ເປັນຜົວຮູ້ຊັ້ນປັບກໍປ່ອຍແຫ ແລ້ວກໍວ່າຍນ້ຳ ລ່ອງນ້ຳໄປກັບເມຍເລີຍ ກໍເລີຍໄປຫາເມຍເລີຍ ຫາເມຍເລີຍກໍພາກັນຂຶ້ນເມືອເນາະ ບໍ່ຖາມອີ່ຫຍັງ. ແຕ່ພໍໄປຮອດເຮືອນກໍໄປຖາມເມຍ ເມຍກໍເລົ່າໃຫ້ຟັງວ່າເມຍເຫັນແບບນັ້ນແບບນັ້ນ. ໂອ້ຍເນາະ ສະເພາະວ່າເຂົາບໍ່ກ້າໄປຫາປູຫາປາແຖວນັ້ນ. ແລ້ວຫຼັງຈາກນັ້ນເນາະ ກໍບໍ່ຄ່ອຍມີໃຜກ້າໄປຫາປູຫາປາແຖວນັ້ນອີກເລີຍເນາະ. ເລື່ອງນີ້ກໍສອນໃຫ້ເຮົາຮູ້ວ່າ ຄືເຂົາເວົ້າແຫຼະວ່າຄົນຂີ້ຄ້ານເນາະ ເຮົາໄປຢູ່ໃສກໍບໍ່ດີດອກເນາະ. ເຮົາໄປຢູ່ນຳຜູ້ເປັນເອື້ອຍເປັນອ້າຍ ເຮົາກໍຕ້ອງໃຫ້ກຽດເພິ່ນເນາະ ເຮົາໄປຢູ່ນຳເພິ່ນຫັ້ນນະ ບໍ່ແມ່ນວ່າຊິກິນແລ້ວກໍນອນເນາະ. ເຮົາບໍ່ຖືສາອ້າຍເຮົາ ແຕ່ເຮົາກໍໃຫ້ກຽດພີ່ເອື້ອຍເຮົາຫັ້ນນະ ເຊິ່ງວ່າບໍ່ແມ່ນສາຍເລືອດດຽວກັນເນາະ ຫັ້ນແຫຼະທຸກຄົນ. ແຕ່ພໍເຂົາເວົ້າເຂົາຕຳໜິມາກໍຮັບບໍ່ໄດ້ ກໍນ້ອຍໃຈເນາະ ແລ້ວກໍໄປຜູກຄໍຕາຍປະຊົດ. ແຕ່ສຸດທ້າຍກໍ ຄືອາຍຸນເວົ້າຕະຫຼອດນະວ່າ ການຂ້າຕົວຕາຍມັນເປັນສິ່ງທີ່ບໍ່ດີເນາະ ຂອງຄວາມຕາຍນີ້ເປັນສິ່ງທີ່ຄົນເຮົາໄດ້ມາຟຣີໆຢູ່ແລ້ວເນາະ ຕ່າງແຕ່ວ່າໃຜຊິຕາຍຊ້າຕາຍໄວ. ຖ້າເກີດວ່າເຈົ້າໄປຊິງຂ້າຕົວຕາຍກ່ອນ ຖືວ່າເປັນບາບມະຫັນທີ່ສຸດເນາະ ຕາມພະພຸດທະສາສະໜາເຮົາສອນໄວ້ຫັ້ນນະ ເພາະວ່າເຈົ້າເປັນການຕັດກຳຂອງເຈົ້າເອງເດ້ ເຈົ້າຍັງຊົດໃຊ້ກຳຂອງເຈົ້າບໍ່ທັນເບິດ ເຈົ້າໄປຊິງຂ້າຕົວຕາຍກ່ອນ ກໍເປັນບາບທີ່ສຸດເນາະ. ທຸກຄົນ ເລື່ອງລາວກໍຊິມີສ່ຳນີ້ເນາະ ດຽວໄປຮັບຊົມຮັບຟັງເລື່ອງຕໍ່ໄປອີກ. ຊ່ວງນີ້ອາດຈະມີລົມແດ່ເດີທຸກຄົນເດີ. ໂອ້ ຊ່ວງນີ້ລົມແຮງເນາະ ໄປຖ່າຍຄລິບຢູ່ນານີ້ບໍ່ໄດ້ເລີຍທຸກຄົນ ເພາະວ່າລົມມັນແຮງ. ແຕ່ຕອນນີ້ກໍຍັງມີລົມຢູ່ເນາະ ອາຍຸນກໍເລີຍໄດ້ມາອັດຄລິບຢູ່ເຮືອນເຈົ້າຂອງ. ຂອບໃຈທຸກຄົນທີ່ຕິດຕາມເດີ. ເລື່ອງນີ້ເປັນເລື່ອງຂອງຄົນຮູ້ຈັກເນາະ ໄດ້ໄປນອນຢູ່ໃນປ່າ ແລ້ວກໍເຈີກັບຜີປ່າເນາະທຸກຄົນເນາະ. ອັນນີ້ຕາມຄວາມເຊື່ອຂອງລາວ ລາວວ່າຜີປ່າ. ຍ້ອນໄປປະມານ 3-4 ປີກ່ອນເນາະ ມີຊາຍຄົນໜຶ່ງ ຊື່ນາມສົມມຸດວ່າຊື່ສອນເນາະ. ຊ່ວງນັ້ນເປັນຊ່ວງທີ່ວ່າເກັບກ່ຽວເຂົ້ານາແລ້ວເບິດແລ້ວເນາະ ລາວກໍເລີຍຢາກເຂົ້າໄປນອນປ່າລ່າສັດ ໄປຜ່ອນຄາຍຫຍັງນີ້ແຫຼະ. ເຊິ່ງວ່າລາວກໍມີປືນແກັບຄູ່ໃຈເນາະ ທີ່ວ່າລາວມັກເຂົ້າປ່າລ່າສັດຢູ່ຕະຫຼອດນະ. ແຕ່ວ່າຊ່ວງຫຼັງໆມາລາວກະຄຸມແຕ່ກ່ຽວເຂົ້າເນາະ ເຮັດນາ, ແຕ່ພໍເຮັດແລ້ວລາວກະຢາກໄປຜ່ອນຄາຍ ຢາກໄປຫາຢູ່ຫາກິນ ໄປຕາມສິ່ງທີ່ລາວມັກ ສິ່ງທີ່ລາວຖະໜັດຫັ້ນນະ. ລາວກໍໄປຄົນດຽວຕະຫຼອດເນາະ. ແຕ່ວ່າຄັ້ງນີ້ນີ້ ລາວກໍເຂົ້າປ່າໄປຄົນດຽວເນາະ. ຕອນນັ້ນຫັ້ນອາຍຸລາວເຖິງໄວເບັນຈະເພດນີ້ແຫຼະ ຄືເຂົາວ່າເນາະ ອາຍຸລາວ 25 ປີຕອນນັ້ນ. ກໍຖືວ່າເປັນຊ່ວງທີ່ວ່າເປັນກ້າວເຂົ້າສູ່ໄວເບັນຈະເພດຫຍັງນີ້ແຫຼະ ຕາມຄວາມເຊື່ອເນາະ. ກໍຄືແບບວ່າເຂົາຊິບໍ່ໃຫ້ເດີນທາງໄກຫຍັງນະ ຢ້ານເກີດອຸບັດຕິເຫດເນາະ ຢ້ານເຈີສິ່ງທີ່ບໍ່ດີນະ ຖືວ່າເປັນປີບໍ່ດີເນາະ. ແມ່ລາວກໍ ໂດຍສະເພາະແມ່ລາວ ແລ້ວກະແມ່ໃຫຍ່ແມ່ຕູ້ລາວນະ ມັກຊິຫ້າມຕະຫຼອດວ່າ ຢ່າໄປນະ ຢ່າໄປນະ ປີນີ້ເປັນປີບໍ່ດີ ເຈົ້າອາຍຸຄົບ 25 ປີແລ້ວນະ ຢ້ານເນາະ. ແຕ່ລາວກະມີໃຜຫ້າມຢູ່ເນາະ ຄັນລາວຢາກໄປນະ ລາວກະໄປຜູ້ດຽວລາວກະເກັບເຄື່ອງເກັບຂອງເນາະ ກະຍ່າງຂຶ້ນໄປໃນປ່າ. ຍ່າງຂຶ້ນໄປລາວກະເຫັນນົກຍິງນົກ ເຫັນໜູຍິງໜູເນາະ ເຫັນກະຮອກກະແຕກະຍິງໄປເລື້ອຍໆ. ໂອ້ ມ່ວນເນາະ ລາວໄດ້ໄກ່ປ່າແດ່ ໄດ້ນົກໄດ້ໜູແດ່ຫຼາຍນະ. ລາວກໍບໍ່ຢາກລົງມາອີກ ບໍ່ຢາກລົງມາ ຢາກໄດ້ຫຼາຍໆ ແລ້ວກໍລົງເມືອບາດດຽວນະ. ຍິງໄປເພີນໄປເພີນໄປຈົນຄ່ຳ ບາດນີ້ລາວກໍໄປຜູກອູ່ນອນເນາະ. ມັນຊິມີໃກ້ໆກັບຫ້ວຍ ແຖວນັ້ນມັນຈະເປັນຫ້ວຍນ້ຳ ຢູ່ເທິງພູເຂົາຫັ້ນແຫຼະ. ໄປຜູກ ອາໄສວ່າພໍໄດ້ມີນ້ຳກິນນ້ຳໃຊ້ເນາະ ກໍຜູກເປ້ເນາະ ດັງຟືນດັງໄຟ ແລ້ວກໍກິນເຂົ້າເນາະ ຫຸງເຂົ້າກິນເຂົ້າແລ້ວ ກະດັງໄຟຂຶ້ນ ແລ້ວກໍລົມຄວັນສັດທີ່ລາວໄດ້ມານະ ລົກຂົນເຜົາຫຍັງ ແລ້ວຮົມຄວັນໄວ້ບໍ່ໃຫ້ມັນເນົ່າເນາະ. ກະເລີ່ມມືດເຂົ້າ ມືດເຂົ້າເນາະ ລາວກະນອນບາດນີ້ ນອນຢູ່ເທິງອູ່ລາວແຫຼະ. ເວລາປະມານ 6 ໂມງ 7 ໂມງນີ້ແຫຼະ ແບບມືດໆໜ້ອຍໜຶ່ງ ກະພໍຍັງແນມເຫັນລາຍນິ້ວມືຢູ່ດອກ ກະບໍ່ເຖິງຂັ້ນວ່າມືດສະໜິດເນາະ. ພໍດີລາວໄດ້ຍິນສຽງຄົນຍ່າງ ລາວຫັ້ນນອນຢູ່ບົນຫ້ວຍເນາະ ແຕ່ມັນມີສັນຫ້ວຍທາງເທິງຫັ້ນນະ ມັນຈະເປັນປ່າເນາະ ມັນກໍເປັນສັນຫ້ວຍ. ລາວໄດ້ຍິນສຽງຄົນຍ່າງ ທີແລກລາວກໍຄິດວ່າສັດເນາະ ກໍຕັ້ງໃຈຟັງເນາະ ສັດອີ່ຫຍັງແບບລັກສະນະຍ່າງຄືຄົນຍ່າງນີ້ນະ ສອງເທົ້າສອງຕີນຍ່າງເນາະ. ຄັນສັດມັນກໍຈະເປັນສັດສີ່ຂາຍ່າງ ສັນຊາດຕະຍານຂອງນາຍພານກໍໜ້າຈະຟັງອອກຫັ້ນນະວ່າ ນີ້ເປັນສັດ ສຽງຄົນຍ່າງ ສຽງໝູປ່າ ສຽງກວາງ ສຽງຟານ ຫຼືວ່າສຽງຄົນ ເຂົາຈະແຍກແຍະອອກເນາະ. ບາດນີ້ລາວຄິດວ່າໝີບໍ່ເນາະ ໝີມັນກະ ບາງເທື່ອມັນຍ່າງແລ້ວມັນກະຍືດຫຍັງຫັ້ນນະ ຍ່າງ ຄິດວ່າໝີບໍ່ ເຫັນເປັນເງົາດຳໆນະ. ຍ່າງ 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 ຍ່າງມາ ຍ່າງມາ ບັດມາເບິ່ງເນາະ ໃກ້ເຂົ້າ ໃກ້ເຂົ້າ ລາວກໍສ່ອງໄຟໄປໃສ່ ເອົາໄປໂຄມ ສ່ອງໄຟໄປໃສ່ ກະເຫັນເປັນຜູ້ຊາຍເນາະ ເປັນຜູ້ຊາຍ ລັກສະນະການແຕ່ງໂຕກໍຄືຄົນສະໄໝຕະກີ້ຕະກ່ອນ ຖືດາບ ໃສ່ເສື້ອແບບຄົນຕະກີ້ຕະກ່ອນແລ້ວນະ ຖືດາບໃສ່ເສື້ອ. ບາດນີ້ກໍເວົ້າເນາະ ເວົ້າຖາມນະ ພຸ້ນນະ ຖາມວ່າ ເຈົ້າມາອີ່ຫຍັງນີ້ນະ ຖາມວ່າ ເຈົ້າມາອີ່ຫຍັງນີ້? ລາວກໍຕົກໃຈເນາະ ຕອນນັ້ນລາວໃຈເຕັ້ນ ມືນີ້ຈົນສັ່ນແຫຼະ ແບບວ່າຜູ້ຊາຍຜູ້ນັ້ນເປັນຕາຢ້ານນະ ແບບຜິວດຳ ກໍບໍ່ເຖິງຄຳວ່າດຳສະໜິດດອກ ແບບຜິວເຂັ້ມດຳຫັ້ນນະ ມືຈົນສັ່ນ ຖາມວ່າເຈົ້າມາອີ່ຫຍັງນີ້? ໄດ້ຍິນສຽງຖາມເຂົ້າມານະ ລາວກໍເລີຍຕອບໄປວ່າ ຕອບດ້ວຍນ້ຳສຽງສັ່ນໆນະວ່າ ແບບມາລ່າສັດ ລາວກໍວ່າ ມາຫາຢູ່ຫາກິນ ລາວຕອບນະ ໃຫ້ເຈົ້າເມືອເດີ ລາວວ່າ ໃຫ້ເຈົ້າເມືອເດີ ເວົ້າສ່ຳນີ້ລະ ໃຫ້ເຈົ້າເມືອເດີ. ລາວກໍບໍ່ຕອບເນາະ ລາວກໍເບິ່ງ ມືນີ້ຍັງສັ່ນຢູ່ ສ່ອງໄປເບິ່ງ ແລ້ວລາວກໍຍ່າງ ຜູ້ຊາຍຜູ້ນັ້ນນະ ຍ່າງ ຍ່າງ ໄດ້ຍິນສຽງແບບວ່າຢຽບກິ່ງໄມ້ໃບໄມ້ເຂົ້າໄປລະ ກໍແກັກ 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 ແລ້ວກໍຫາຍໄປເລີຍ. ກໍບໍ່ແມ່ນວ່າຫາຍໄປວາບໄປດອກ ແບບວ່າຍ່າງແລ້ວກໍບົດບັງໃບໄມ້ຫາຍໄປເລີຍນະ. ລາວກໍມາຕັ້ງສະຕິໄດ້ເນາະ ລາວກໍມາຄິດວ່າແມ່ນຜູ້ໃດ ຄິດນະ ຄິດກັບຕົວເອງ ແມ່ນຕັ້ງຄຳຖາມກັບຕົວເອງວ່າ ແມ່ນຜູ້ໃດ ສິ່ງທີ່ເຮົາເຈີນີ້ນະ ຄົນບໍ່ ຜີບໍ່ນະ? ຖ້າແມ່ນຄົນ ສະມາຊິແຕ່ງໂຕແບບນັ້ນ ແຕ່ງໂຕບໍ່ຄືຊາວບ້ານເລີຍນະ ແຕ່ງໂຕແບບແປກປະຫຼາດທີ່ສຸດເນາະ. ແລ້ວລັກສະນະທ່າທາງລາວນີ້ເປັນຕາຢ້ານ ເຖິງລາວຊິມາແບບ ບໍ່ແມ່ນຊິມາຫຼອກແລບລີ້ນປິ່ນຕາ ບໍ່ແມ່ນວ່າຊິມາຂູ່ມາຫຍັງດອກ ແຕ່ຄຳເວົ້າຂອງລາວຄືວ່າມີອຳນາດ ມີພະລັງຈັ່ງນັ້ນ ລາວເວົ້າມາບໍ່ໄດ້ນີ້ ຂົນຄີງມັນລຸກເອງນະ ໜັງຫົວນີ້ລຸກຟູໆຂຶ້ນໂລດ. ລັກສະນະທ່າທາງລາວເປັນຕາຢ້ານ ໃນຄວາມຮູ້ສຶກຂອງລາວຕອນນັ້ນນະ ຈາກທີ່ວ່າລາວບໍ່ເຄີຍຢ້ານຜີສາງນາງໄມ້ເນາະ ບໍ່ເຄີຍເຊື່ອ ບໍ່ເຄີຍຢ້ານນະ ເຊື່ອຢູ່ແຕ່ວ່າບໍ່ເຄີຍເຈີ ແລ້ວກໍບໍ່ເຄີຍຢ້ານເນາະ ແຕ່ພໍມາເຈີແບບນັ້ນລາວຢ້ານ ລາວວ່າມັນຢ້ານເອງ ຮ່າງກາຍລາວມັນຢ້ານເອງ ແບບບໍ່ເຄີຍເຈີແບບນີ້ມາກ່ອນ. ເມື່ອລາວຕັ້ງສະຕິໄດ້ຊັ້ນແລ້ວ ລາວກໍເກັບເຄື່ອງເນາະ ເພາະວ່າຢ້ານນະເດ້ ບໍ່ຈັກຊິຢູ່ຕໍ່ແລ້ວ ແບບຫົວໃຈມັນເຕັ້ນແຮງແລ້ວ ລາວກໍເກັບເຄື່ອງ ເກັບເຄື່ອງ ເກັບເຄື່ອງ ລາວກໍລົງມາໃນຄືນນັ້ນເລີຍ ກໍສ່ອງໄຟລົງມາເນາະ ສ່ອງໄຟລົງມາ. ຕອນທີ່ລາວລົງມາຫັ້ນ ບັນຍາກາດໃນປ່າຄືຈັ່ງວ່າງຽບໆເນາະ ຈາກທີ່ວ່າຕອນຂຶ້ນມານີ້ເຫັນນົກເຫັນໜູຍິງນັ້ນຍິງນີ້ ແຕ່ຕອນເມືອນີ້ຄືຈັ່ງວ່າປ່ານີ້ມັນງຽບ ແລ້ວບໍ່ຢາກເຫັນສັດສັງກໍບໍ່ຢາກຍິງນະ ເຫັນເໝັ້ນເຫັນໄກ່ເຫັນຫຍັງກໍບໍ່ຍິງແຫຼະ ລາວວ່າມີແຕ່ຢາກເມືອຢ່າງດຽວ ຕອນນັ້ນບໍ່ສົນໃຈນຳສັດອີ່ຫຍັງແຫຼະ ກໍຍ່າງລົງເມືອເນາະ ລົງເມືອຮອດບ້ານ ກໍເດິກເຕີບແລ້ວ ຄອບຄົວຈົນວ່ານອນເບິດແລ້ວ ພໍ່ແມ່ມາກໍຮອດເຮືອນກໍເອົາເຄື່ອງເອົາຂອງໄວ້ເນາະ ກໍເຂົ້ານອນ ເຂົ້ານອນ ບັດນີ້ຕື່ນມາຕອນເຊົ້າ ພໍດີແມ່ກໍເລີຍຖາມວ່າ ສະມາມາກາງຄືນເລີຍວ່າຊັ້ນ ບໍ່ຢ້ານງູຍ່ຽວກ່ຽວຄໍບໍ່ນະ ປົກກະຕິຄືວ່າແຈ້ງແລ້ວຈັ່ງມານະ ກໍເລີຍບອກໃຫ້ຟັງວ່າລາວໄປເຈີແບບນັ້ນແບບນີ້ມາ. ພໍດີແມ່ໃຫຍ່ລາວກໍວ່າ ຫັ້ນແຫຼະ ຜີປ່າມັນມາຫຼອກ ມັນມາເຕືອນ ຜີປ່າມັນມາຫຼອກມັນມາເຕືອນ ເພິ່ນມາຫຼອກມາເຕືອນຫັ້ນແຫຼະ ເພາະວ່າເຈົ້າຊະຕາຕົກແນ່ເນາະ ເຈົ້າຖືກຢູ່ໃນຊ່ວງໄວເບັນຈະເພດ ເຈົ້າມັກຈະເຫັນສິ່ງແບບນີ້ນະ ເຈົ້າມັກຈະເຫັນສິ່ງແບບນີ້ ຄືເຈົ້າໄປແຕ່ລະເທື່ອເຈົ້າບໍ່ເຈີເນາະ ແບບວ່າດວງເຈົ້າມັນຍັງແຂງ ມັນຍັງນີ້ນະ ແບບວ່າມັນຍັງບໍ່ທັນຈູນມາເຈີກັນເນາະ ແຕ່ພໍດວງເຈົ້າມັນຕົກແລ້ວ ມັນຢູ່ໃນຊ່ວງນີ້ແລ້ວເນາະ ຊ່ວງໄວເບັນຈະເພດຂອງເຈົ້າແລ້ວ ເຈົ້າຈະເຫັນສິ່ງແບບນີ້ເນາະ ຫັ້ນແຫຼະ ແລ້ວລາວວ່າເປັນຕາຢ້ານ ລາວວ່າ ຫັ້ນແຫຼະ ຜີປ່າເພິ່ນມາເຕືອນ ເພິ່ນວ່າ. ບັດນີ້ລາວກໍມາຄິດວ່າ ໃນລາວໄປລາວ ກໍບໍ່ໄດ້ບອກໄດ້ຂອບອີ່ຫຍັງຫັ້ນນະ ລາວບໍ່ໄດ້ບອກກ່າວເຈົ້າທີ່ເຈົ້າທາງ ມັນຊິໄປຢູ່ໄປນອນແຖວນັ້ນຫັ້ນນະ. ອັນນີ້ກໍເປັນເລື່ອງແປກໆ ຂອງຄົນຮູ້ຈັກມາເລົ່າສູ່ຟັງເນາະທຸກຄົນ ກັບການໄປນອນປ່າ ແລ້ວກໍເຈີກັບເຫດການຫຼອນໆ ເຫດການເປັນຕາຢ້ານເນາະ. ຜູ້ໃດມີເລື່ອງລາວຫຼອນໆ ເລື່ອງລາວຄ້າຍໆແບບນີ້ ຢາກຝາກໃຫ້ອາຍຸນມາເລົ່າ ກໍຕິດຕໍ່ມາໄດ້ເດີເນາະ ທາງເຟສບຸກສ່ວນໂຕຂອງອາຍຸນເນາະ ຊິຖິ້ມຂໍ້ມູນໄວ້ທີ່ລິງໃຕ້ຄລິບເນາະ. ທຸກຄົນ ຂອບໃຈທີ່ຕິດຕາມເດີ ດຽວໄປຮັບຊົມຮັບຟັງເລື່ອງຕໍ່ໄປເນາະ.